ܦܪܬܐ ܕܚܪܕܠܐ. ܒܚܫܒܢ ܩܪܝ ܘܡܪܐ ܩܡܬܐ ܡܘܕܝ. ܐܚܪܢܐ، ܦܪܬܐ ܕܚܪܕܠܐ. ܚܪܕܠܐ، ܚܪܕܠܐ، خردل ܝܠܗ بعربي، ܠܐ؟ ܝܗܘܐ ܕܘܫܢܐ ܩܐ ܪܒܝ ܡܢܚܐ، ܪܒܝ ܗܘܪܡܙ ܐܒܘܢܐ، ܐܝܡܢ ܕܡܘܢܝܚܐ، ܐܝܬ ܗܘܐ ܠܢ ܚܕܐ ܚܒܪܘܬܐ ܪܒܐ ܩܡܝܛܬܐ ܒܚܕܕܐ ܘܩܪܝܒܘܬܐ ܠܚܕܕܐ. ܗܝܓܗ ܐܝܡܢ ܫܘܢܝ ܠܗ ܟܬܒ ܗܘܐ ܠܝ ܐܝܐ ܡܫܘܚܬܐ، ܒܬ ܩܪܢܗ ܩܐܠܘܟܘܢ. ܘܐܢܝ ܕܝܢܐ ܚܙܝܘ ܪܒܝ ܗܘܪܡܙ ܐܒܘܢܐ، ܐܠܗܐ ܡܢܚ ܠܗ، ܒܬ ܝܕܥܝ ܪܒܐ ܓܚܘܟܐ ܝܗܘܐ، ܡܟܝܟܐ ܝܗܘܐ، ܐܝܬ ܗܘܐ ܠܗ ܚܕ ܟܝܢܐ ܪܒܐ ܦܪܝܫܐ ܕܝܬܐ ܕܓܢܗ. ܒܚܠܬܐ ܘܐܕܠܐ ܝܕܥ ܠܗ. ܠܐ ܝܘܢ ܒܚܫܒܐ ܐܝܬ ܚܕ ܥܕܢܐ ܕܠܐ ܝܕܥ ܠܗ ܪܒܝ ܗܘܪܡܙ ܐܒܘܢܐ. ܝܥܢܝ ܡܘܕܝ ܝܗܘܐ؟ ܪܒܝ ܗܘܪܡܙ ܐܒܘܢܐ ܝܗܘܐ ܚܕ، ܐܝܬ ܗܘܐ ܠܗ ܣܗܕܘܬܐ ܕܡܠܦܢܘܬܐ، PhD، ܒܡܟܬܒ ܙܒܢܐ، ܒܬܫܥܝܬܐ ܕܚܕܬܐ، تاريخ ܚܕܬܐ ܕܐܬܘܪ̈ܝܐ، ܘܟܬܝܒܐ ܝܠܗ ܟܬܒ̈ܐ ܪܒܐ ܠتاريخ ܚܕܬܐ، ܠܬܫܥܝܬܐ، ܡܟܬܒ ܙܒܢܐ ܚܕܬܐ ܕܐܬܘܪ̈ܝܐ، ܦܪܝܫܐܝܬ ܩܛܠܐ، ܦܪܡܢܐ ܕܒܕܪܚܢ ܒܝܟ ܠܐܬܘܪ̈ܝܐ ܘܡܓܘܠܝ̈ܐ ܘܐܬܝܐ ܝܠܗ ܗܠ ܩܛܠ ܥܡܐ، genocide، ܘܣܛܪ، ܘܐܝܬ ܠܗ ܝܘܠܦܢܐ ܪܒܐ ܪܘܝܚܐ ܒܡܟܬܒ ܙܒܢܐ ܕܥܕܬܐ ܕܡܕܢܚܐ. ܒܚܫܒܢ ܕܐܟܝ ܕܐܡܪܝ بعربي أشهر من نار على علم. ܝܥܢܝ ܩܐ ܥܠܝܡܘܬܐ ܒܠܟܐ ܕܠܐ ܝܕܥ ܠܗ، ܐܝܢܐ ܓܘܢܐܝܬ ܠܐ ܝܠܗ ܣܢܝܩܐ ܕܐܢܫܐ ܡܩܪܒ ܠܗ. ܒܒܐ ܝܗܘܐ ܒܓܘܚܟܐ، ܘܫܪܝܪܘܬܐ ܪܩܕܐ ܗܘܐ ܒܒܘ̈ܬܐ. ܛܘܪܐ ܝܗܘܐ ܪܡܐ ܘܣܡܝܪܐ ܐܝܟ ܛܘܪܐ ܕܡܬܐ. ܐܢܝ ܕܝܢܐ ܚܝܫܐ ܠܐܠܩܘܫ ܒܝܕܥܝ. ܒܠܒܗ ܚܦܝܩܐ ܨܒܘܬܐ ܕܐܘܡܬܐ، ܐܝܟ ܛܘܪܐ ܕܚܦܩ ܡܫܚܘܬܐ ܕܐܒܗ̈ܬܐ. ܡܢܪܬܐ ܝܗܘܐ ܦܪܣܐ ܒܗܪܐ، ܒܫܒܝܠ ܣܦܝܢܬܢ ܕܠܐ ܡܠܚ̈ܐ. ܒܝܬ ܡܩܪܡܐ ܘܥܘܒܐ ܕܠܒܗ ܢܛܝܪܐ ܝܗܘܐ ܥܡܗ، ܘܠܒܗ ܡܚܝܠܐ ܢܘܨܐ، ܘܡܢ ܢܘܨܐ ܫܠܝܠܐ، ܙܪܥ ܨܒܘܬܐ ܒܐܕܢܐ ܕܨܡܗ. ܙܩܪܬܐ ܝܗܘܐ ܐܝ ܬܝܡܢ ܐܢܟܝ، ܦܪܫܐ ܝܗܘܐ ܕܦܐ ܡܫܛܚܐ، ܣܝܦܐ ܩܢܝܐ ܘܕܡܐ ܕܝܘܬܐ، ܡܛܘ ܫܡܐ ܘܐܝܬܘܬ ܝܡܐ ܓܘ ܒܝܬ ܕܪܐ ܐܣܝܪܐ ܒܣܡܪܡܐ. ܒܥܘܣܟ ܘܬܫܐ، ܝܪܘ ܚܫܐ، ܟܕ ܢܦܠܝ ܕܪܪ̈ܐ ܘܣܗܕܝ ܓܙܝܙܪ̈ܐ، ܗܝܓܗ ܝܒܫܝ ܥܝܢ̈ܐ ܘܡܚܪܫ ܒܟܝܐ، ܘܓܒܪ̈ܐ ܒܓܘܡܪ̈ܐ ܡܟܦܪܝ ܕܡܥܬ̈ܐ. ܐܝܐ ܝܗܘܐ ܩܐ ܪܒܝ ܡܢܚܐ ܪܒܝ ܗܘܪܡܙ ܐܒܘܢܐ. ܒܣܝܡܐ. ܐܝܡܢ ܕܝܠܗ ܒܐܡܪܐ ܒܒܐ ܝܗܘܐ ܒܓܘܚܟܐ، ܒܒܐ ܝܠܗ ܫܒܪܐ ܙܥܘܪܐ ܝܢ baby؟ ܐܢ ܝܬܘܢ ܚܙܝܐ، ܓܚܟܐ ܪܒܐ ܝܗܘܐ ܗܕܟܐ طفولي ܣܘܕܢܐ. ܗܕܟܐ ܒܣܝܡܐ. ܪܒܐ. ܒܒܘܣܐ. ܣܘܥܪܐ ܕܒܒܐ. ܘܐܡܪܐ ܘܫܪܝܪܘܬܐ ܪܩܕܐ ܗܘܐ ܒܒܘ̈ܬܐ. ܝܥܢܝ ܕܘܙܘܬܐ، ܫܪܝܪܘܬܐ ܝܗܘܐ ܓܘ ܒܝܒܝ ܕܥܝܢܐ، ܐܝܟ ܕܐܡܪܚ. ܒܝܒܝ ܕܥܝܢܐ. ܪܩܕܐ ܗܘܐ. ܛܘܪܐ ܝܗܘܐ، ܝܥܢܝ ܚܝܠܢܐ ܝܗܘܐ ܛܘܪܐ. ܪܡܐ ܘܣܡܝܪܐ ܘܚܝܠܢܐ، ܝܥܢܝ ܟܠܗ ܒܫܘܦܐ. ܐܝܟ ܛܘܪܐ ܕܡܬܐ. ܐܘܢ ܝܠܗ ܡܢ ܡܬܐ ܕܐܠܩܘܫ، ܡܕܝܢܬܐ ܝܠܗ ܡܚܘܫܒܢܬܐ، ܡܬܐ ܝܠܗ ܗܐ. ܘܐܝܬ ܠܗ ܚܕ ܛܘܪܐ ܒܬܪ ܚܨܐ، ܐܡܪܝ ܠܗ ܛܘܪܐ ܕܐܠܩܘܫ. ܛܘܪܐ ܕܐܠܩܘܫ. ܗܝܓܗ ܐܗܐ ܒܕܡܘܬܐ ܕܐܗܐ ܛܘܪܐ ܗܕܟܐ ܚܝܠܢܐ ܗܘܐ ܘܟܠܝܐ ܩܡ ܟܠܝܗܝ ܦܘܚܐ ܘܥܠܥܠܐ. ܐܘܦ ܐܢܐ ܦܘܚܐ ܥܠܥܠܐ ܐܚܪܝܐ. ܐܘܦ داعش ܠܐ ܝܠܗ ܡܛܝܬܐ ܠܐܠܩܘܫ. ܚܪܕܠܐ ܝܠܗ ܒܣܘܝܕܝ senapsfrö. ܦܪܬܐ ܕܚܪܕܠܐ. ܒܐܡܪܐ ܒܠܒܗ ܚܒܝܩܐ ܨܒܘܬܐ ܕܐܘܡܬܐ. ܝܥܢܝ ܓܘ ܠܒܗ ܝܗܘܐ ܒܥܘܬܐ ܕܐܘܡܬܐ. ܨܒܘܬܐ ܕܐܘܡܬܐ، ܒܥܘܬܐ ܕܐܘܡܬܐ ܓܘ ܠܒܗ ܝܠܗ ܚܒܝܩܐ. ܐܝܟ ܛܘܪܐ ܕܚܒܩ، ܐܝܟ ܛܘܪܐ ܕܚܒܩ ܡܫܟܘܬܐ ܕܐܒܗ̈ܬܐ. ܡܫܟܘܬܐ ܝܠܗ ܕܘܟܬܐ ܕܝܢܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܩܒܝܪܐ ܓܘ، ܐܗܐ ܝܠܗ ܕܝܪܐ ܕܪܒܢ ܗܘܪܡܙܕ، ܠܐ؟ ܬܡܐ ܝܠܗ. ܘܪܒܝ ܗܘܪܡܙܕ ܐܒܘܢܐ ܝܠܗ ܡܢ ܒܝܬܘܬܐ ܦܛܪܝܪܟܝܬܐ. ܘܗܪ ܡܢ ܒܝܬܘܬܐ ܦܛܪܝܪܟܝܬܐ ܝܠܗ، ܗܐ، ܗܐ. ܗܝܓܗ ܒܐܡܪܐ ܝܠܗ إنه ܓܘ ܠܒܐ ܕܝܗ ܗܘܐ ܨܒܘܬܐ ܕܐܘܡܬܐ، ܒܥܘܬܐ ܕܐܘܡܬܐ، ܝܥܢܝ ܚܦܩܬܐ ܬܡܐ ܚܕܝ ܠܗ ܛܘܪܐ ܕܝܢ ܚܒܝܩܐ ܠܡܫܟܘܬܐ ܕܐܒܗ̈ܬܐ ܠܗ ܕܘܟܬܐ. ܣܒܒ ܚܙܝܐ ܝܘܚ ܕܐܡܪܬ ܚܒܝܩܬܐ ܝܠܗ، ܝܥܢܝ ܓܘ ܠܒܐ ܕܛܘܪܐ ܝܠܗ. ܡܢܪܬܐ ܝܗܘܐ ܦܪܣܐ ܒܗܪܐ ܒܫܒܝܠ ܣܦܝܢܬܢ ܕܠܐ ܡܠܚ̈ܐ. ܒܚܙܝܐ ܝܘܚ ܡܢܪܬܐ ܝܠܗ ܕܗܘܐ ܦܪܝܥܐ ܩܕ ܐܠܦ̈ܐ ܝܢ ܣܦܝܢܬ̈ܐ ܒܚܫܟܐ ܠܐ ܩܝܬܝ ܒܓܙܪܝܬܐ ܩܕ ܚܙܝ ܐܘܪܚܝܗܝ. ܗܘ ܡܕܡܘܝܐ ܝܠܗ ܒܕܘܡܝܐ ܕܚܕܐ ܡܢܪܬܐ ܕܝܗܘܐ ܦܪܣܐ ܗܘܐ ܠܗ ܠܗܘ ܒܗܪܐ ܩܐ ܐܠܦ̈ܐ ܕܚܙܝ ܗܘܐ ܠܗ ܐܘܪܚܝܗܝ. ܘܐܗܐ ܪܒܐ ܪܡܙܐ ܚܝܠܢܐ ܝܠܗ ܒܫܒܝܠ ܣܦܝܢܬܢ ܕܠܐ ܡܠܚ̈ܐ. ܐܝܟ ܕܚܙܝܐ ܝܘܚ ܐܘܡܬܢ ܠܝܬ ܠܗ ܡܕܒܪܢܐ. ܓܘܓܐ ܝܠܗ ܒܕܘܡܝܐ ܝܠܗ ܕܚܕܐ ܣܦܝܢܬܐ ܓܘ ܝܡܐ ܘܒܓܘܓܐ ܝܠܗ، ܒܪܕܝܐ ܝܠܗ ܕܠܐ ܡܠܚ̈ܐ. ܗܝܓܗ ܐܗܐ ܚܕ ܡܢ ܕܐܢ ܦܪ̈ܝܥܐ ܕܡܚܙܘܝܐ ܐܘܪܚܐ ܩܐ ܣܦܝܢܬܐ ܕܐܘܡܬܐ ܩܕ ܓܘܓܐ. ܒܐܡܪܐ ܒܝܬ ܡܩܪܡܐ ܘܥܘܒܐ ܕܠܒܐ. ܒEnglish ܒܐܡܪܐ ܝܠܗ ܡܩܪܡܐ ܝܠܗ membrane. Membrane. ܘܥܘܒܐ ܕܠܒܐ ܝܠܗ chamber. ܒܠܫܢܐ ܣܘܝܕܝܐ ܝܠܗ membran och hjärtkammare. ܗܝܓܗ ܐܝܟܐ ܝܠܗ ܠܐܟܐ ܠܐ ܝܕܥܢ، ܝܥܢܝ ܓܘ ܠܒܐ ܕܝܗ ܝܠܗ. معناه ܓܘ ܠܒܐ ܝܠܗ، ܓܘ ܠܒܐ ܢܛܝܪܐ ܚܘܒ ܥܡܐ، ܝܥܢܝ ܚܘܒܐ ܕܐܘܡܬܐ ܢܛܝܪܐ ܝܠܗ ܓܘ ܠܒܐ ܕܠܒܐ، ܒܚܙܝܐ ܓܘ عمق ܕܠܒܐ. ܘܠܒܐ ܡܚܝܠܐ، ܠܒܐ ܟܟܝܚܐ. ܢܘܨܐ ܡܚܝܐ. ܘܡܢ ܢܘܨܐ ܫܠܝܠܐ ܕܙܪܥ ܨܒܘܬܐ ܒܐܕܢܐ ܕܨܡܐ. ܡܢ ܢܘܨܐ ܕܝܠܗ ܓܢܝܒܐ، ܠܐ؟ ܫܠܝܠܐ، ܡܐ، ܢܘܨܐ، ܠܐ، ܠܐ، ܢܘܨܐ. ܫܠܝܠܐ. ܫܠܝܠܐ ܝܥܢܝ ܡܨܬ ܐܡܪܬ ܫܦܝܠܐ. ܫܦܝܠܐ. ܒܕ ܐܬܝܐ ܒܓܢܝܒܐ، ܠܐ؟ ܢܘܨܐ ܫܦܝܠܐ، ܢܘܨܐ ܓܒܝܠܐ. ܕܙܪܥ ܨܒܘܬܐ ܒܐܕܢܐ ܕܨܡܐ، ܝܥܢܝ ܐܢܫ̈ܐ ܨܡܐ، ܝܥܢܝ ܐܢܫ̈ܐ ܕܠܐ ܫܡܥܝ، ܕܐܡܪܚ ܠܗ ܟܪ̈ܐ. ܘܗܘ ܙܪܥܐ ܝܠܗ ܨܒܘܬܐ، ܒܥܘܬܐ ܕܐܘܡܬܐ. ܐܝܟ ܕܝܕܥܚ ܐܢܫ̈ܐ ܨܡܐ ܗܕܟܐ ܠܐ ܫܡܥܝ، ܟܡܐ ܕܩܪܐ ܐܢܫܐ ܓܘ ܢܬܝܬܝܗܝ ܠܐ ܫܡܥܝ. ܙܩܪܬܐ ܝܗܘܐ ܐܬܡܢ ܐܢܟܝ. ܙܩܪܬܐ ܝܠܗ ܒܘܪܓܐ ܝܢ ܡܓܕܠܐ، ܘܐܟܐ ܒܐܚܕܘܢ ܕܟܪܐ ܒܢܬ ܙܩܘܪܐ ܒܥܪܒܝ، ܙܩܘܪܐ. ܙܩܘܪܐ ܝܢ ܒܘܪܓܐ، ܗܪ ܐܢܝ ܚܕ ܡܢܕܝ ܝܠܗ. ܐܝܬ ܚܕܟܡܐ ܦܘܪܫܢܝܐ، ziggurat ܒܐܢܓܠܝܣ. ܐܗܐ، ܐܘܟܝ. ܘܐܗܐ ܦܬܓܡܐ ܝܠܗ ܠܫܢܐ ܫܘܡܪܝܐ، ܕܝܠܗ ܐܝ، ܝܢ ܒܝܬܐ، ܝܢ ܗܝܟܠܐ. ܬܡܢ ܝܠܗ ܕܘܡܣܐ، ܝܢ ܐܣܣܐ. ܐܢ ܝܠܗ ܫܡܝܐ، ܘܟܝ ܝܠܗ ܐܪܥܐ. ܐܗܐ ܝܠܗ ܗܘܝܐ ܣܘܟܠܐ ܕܗܝܟܠܐ ܕܐܝܬ ܠܗ، that is the foundation. ܐܗܐ ܗܝܟܠܐ ܕܝܠܗ ܕܘܡܣܐ ܕܐܪܥܐ ܘܫܡܝܐ، ܝܥܢܝ ܫܡܝܐ ܘܐܪܥܐ. ܐܘܐ ܝܗܘܐ ܗܝܟܠܐ ܕܒܒܠ، ܫܡܗ ܝܗܘܐ ܐܬܡܢ ܐܢܟܝ. ܒܫܘܡܪܝܐ ܝܠܗ ܒܝܬܐ. ܝܠܗ ܒܝܬܐ. ܒܝܬܐ. ܘܗܝܟܠܐ ܕܐܝ ܗܘܝ. ܐܝܐ ܒܫܘܡܪܝܐ ܒܟܬܒܬ ܠܗ ܐܝ، ܘܒܐܟܕܝܐ ܒܩܪܬ ܗܘܐ ܠܗ ܐܝܟܠ، ܐܝܟܠܘ. ܕܝܠܗ ܗܝܟܠܐ ܕܐܕܝܘܡ. ܗܐ ܠܝܬ ܓܘ ܐܟܕܝܐ. ܗܐ ܠܝܬ ܓܘ ܐܟܕܝܐ ܩܐ ܗܕܟ. ܗܝܓܗ ܐܬܡܢ ܐܢܟܝ. ܝܥܢܝ ܗܝܟܠܐ ܕܕܘܡܨܐ ܝܠܗ ܕܐܪܥܐ ܘܫܡܝܐ. ܝܠܗ ܗܝܟܠܐ ܐܘ ܕܐܡܪܚ ܠܗ ܒܘܪܓܐ ܕܒܒܠ. ܗܝܟ ܐܘ ܫܡܗ ܝܗܘܐ ܐܝܬܡܢ ܐܢܟܝ ܒܠܫܢܐ ܫܘܡܪܝܐ. ܗܝܓܗ، ܝܥܢܝ ܡܕܒܘܩܘܢ ܥܡ ܙܩܪܬܐ ܕܒܘܪܓܐ ܕܒܒܠ. ܐܡܪܐ ܦܪܫܐ ܝܗܘܐ. ܝܥܢܝ ܦܪܫܐ ܝܠܗ ܦܠܫܐ. فارس بعربي. ܪܟܒܐ، ܠܐ؟ ܕܐܡܪܝ ܗܘܐ ܠܗ. فارس. ܦܪܫܐ. فارس. ܕܦܐ ܡܫܛܚܐ، ܣܝܦܐ ܩܢܝܐ ܘܕܡܐ ܕܝܘܬܐ. ܐܝܠܗ ܐܝܟ ܚܕ ܦܠܫܐ، ܒܣ ܠܐ ܗܘܐ ܓܘ ܒܝܬ ܕܪܐ ܕܦܠܫܐ، ܐܠܐ ܘܪܩܐ ܝܗܘܐ ܐܝ ܕܘܟܬܐ ܕܦܠܫܐ، ܡܨܚ ܕܐܡܪܚ. ܘܡܓܒ ܣܝܦܐ ܝܗܘܐ ܫܩܝܠܐ ܩܢܝܐ. ܘܒܕܡܐ ܝܗܘܐ ܒܕܘܡܝܐ ܕܝܘܬܐ. ܕܝܘܬܐ ܝܗܘܐ ܕܡܐ ܕܫܦܚ ܓܘ، ܒܕܘܡܝܐ، ܝܥܢܝ ܣܘܟܠܐ ܕܗܘ ܕܡܐ ܕܫܦܚ ܓܘ ܒܝܬ ܕܪܐ، ܝܥܢܝ ܓܘ ܚܩܠܐ ܕܦܠܫܐ. ܡܛܠ ܫܡܐ ܕܐܝܬܘܬ ܝܡܐ ܓܘ ܒܝܬ ܕܪܐ ܐܣܝܪܐ ܒܣܡܪܡܐ. ܐܝܟ ܕܝܕܥܚ ܓܘ ܐܘܡܬܢ ܪܒܐ ܐܝܬܠܗ ܕܪܩܘܒܠܝ̈ܐ ܘܪܒܐ ܐܝܬܠܗ ܣܢܝܢ̈ܐ ܘܟܠܝܐ ܝܠܗ ܓܘ ܦܬܐ ܕܟܠܝܗܝ ܘܟܬܝܒܐ ܝܠܗ ܒܫܪܪܐ ܐܝܟ ܚܕ ܡܕܟܘܪܐ، ܐܝܟ ܚܕ ܦܠܫܐ، ܐܝܟ ܚܕ ܛܘܪܐ، ܘܐܟܐ ܐܝܟ ܐܝܬ ܗܘܐ ܓܘ، ܚܫܒܢ ܓܘ ܗܟܪܝ، ܓܘ ܬܚܘܡܐ، ܐܝܡܢ ܕܦܠܫܝ ܗܘܘ ܓܒܪ̈ܐ، ܝܣܪܝ ܗܘܘ ܠܗ ܓܢܝܗܝ ܒܚܕ ܐܝܠܢܐ ܫܡܗ ܣܡܪܡܐ، ܩܕ ܠܐ ܥܪܩܝ ܗܘܘ، ܫܒܩܝ ܗܘܘ ܐܚܕܕܐ، ܩܕ ܦܠܫܝ ܗܘܘ ܚܕ ܦܪܩܝ ܣܝܩܘܪܐ ܒܫܢܓܐ، ܦܠܫܝ ܒܓܠܘܐ، ܒܚܢܓܪܐ، ܠܐ ܥܪܩܝ. ܘܕܠܐ ܚܕ ܥܪܩ ܫܩܠ ܚܘܪܢܐ، ܝܥܢܝ ܟܠܗ ܒܬ ܡܝܬܝ، ܝܥܢܝ ܟܠܗ ܒܬ ܝܥܢܝ ܠܐ ܝܠܗ ܥܪܝܩܐ. ܠܐ ܝܠܗ ܥܪܝܩܐ، ܟܠܝܐ ܝܠܗ. ܘܟܠܝܐ ܝܠܗ ܡܚܛܘܪܐ ܕܡܬܐ، ܘܟܠܝܐ ܝܠܗ ܐܝܟ ܕܐܢܝ ܣܓܘܪܬܐ، ܘܐܝܟ ܒܘܪܓܐ، ܐܝܟ ܡܓܕܠܐ. ܒܐܡܪܐ ܒܥܘܙܟܘ ܬܫܐ ܝܪܘ ܚܫܐ، ܟܕ ܢܦܠܝ ܕܪܪ̈ܐ، ܘܣܗܕܝ ܓܙܝܪܪ̈ܐ. ܓܙܝܙܪ̈ܐ. ܓܙܝܙܪ̈ܐ ܒܚܠܬܐ. ܗܝܓܗ ܝܒܫܝ ܥܝܢ̈ܐ ܘܡܚܪܫ ܒܟܝܐ، ܘܓܒܪ̈ܐ ܒܓܘܡܪ̈ܐ ܡܟܦܪܝ ܕܡܥܬܝܗܝ. ܝܥܢܝ، ܟܘܬܫܐ ܝܠܗ ܦܠܫܐ. كفاح، struggle. ܓܘ ܕܐܗܐ ܟܘܬܫܐ، ܓܘ ܕܐܗܐ ܦܠܫܐ، ܙܝܕ ܚܫܐ، ܘܬܡܐ ܝܢܦܠܝ ܦܠܫ̈ܐ. ܕܦܠܫܐ ܝܠܗ، ܦܠܫ̈ܐ ܒܬ ܡܝܬܝ، ܒܬ ܣܗܕܝ ܓܘ ܕܐܗܐ ܦܠܫܐ. ܘܐܢܝ ܓܢܒܪ̈ܐ ܝܢܐ، ܝܥܢܝ ܒܦܠܫܐ، heroes، ܒܣܗܕܐ ܝܢܐ. ܗܝܓܗ ܒܝܒܫܝ ܕܡܥ̈ܐ، ܠܐ ܗܘܝ ܕܡܥ̈ܐ، ܘܫܬܩ ܡܚܪܫ، ܡܚ عربي ܕܐܡܪܝ يخرس. ܫܬܩ ܒܟܝܐ، ܟܠܐ ܒܟܝܐ، ܘܓܒܪ̈ܐ ܒܓܘܡܪ̈ܐ ܡܟܦܪܝ ܒܫܝܦܝ ܕܡܥ̈ܐ. ܝܥܢܝ، ܐܢܝ ܓܒܪ̈ܐ ܒܬ، ܒܓܘܡܪ̈ܐ ܒܬ ܫܝܦܝ ܝܢܐ ܕܡܥ̈ܐ. ܝܥܢܝ، ܡܚܕܘܟ ܒܚܙܝܐ، ܐܦ ܠܐܟܐ، ܟܠ ܦܬܓܡܐ، ܝܥܢܝ ܟܠ ܩܘܦܣܐ ܒܝܗܒܠܐ ܝܠܗ ܚܕ ܣܘܟܠܐ، ܐܝܢܐ ܠܟܠ ܐܝ ܣܘܟܠܐ ܕܐܗܐ ܡܫܘܚܬܐ ܕܝܠܗ ܚܕ ܐܝܩܪܐ ܩܐ ܕܗܘ ܒܪܢܫܐ ܕܝܠܗ ܗܘܝܐ ܚܕ ܣܗܕܐ، ܒܣ ܓܘ ܚܩܠܐ ܕܟܬܒܬܐ، ܓܘ ܚܩܠܐ ܕܣܦܪܘܬܐ، ܒܦܠܫܐ ܠܦܘܬ ܫܡܐ ܘܬܐܪܝܟܐ ܕܐܘܡܬܐ ܕܝܗ. ܠܐ ܝܠܗ ܫܩܝܠܐ ܣܝܦܐ، ܐܝܢܐ ܡܨܚ ܕܐܡܪܚ ܡܬܚ ܠܗ ܗܪ ܒܘ ܫܘܝܐ ܕܐܢܝ ܕܝܢܐ ܣܗܝܕܐ ܓܘ ܚܩܠܐ ܕܦܠܫܐ ܝܢ ܓܘ ܒܝܬ ܕܪܐ. ܐܢܐ ܗܕܟܐ ܝܘܢ ܦܪܡܐ ܠܗ. ܘܪܒܐ ܚܡܠܝ ܒܐܢܝ ܫܘܡܗ̈ܐ ܚܝܠܢ̈ܐ ܕܡܘܚܙܐ ܠܘܟܘܢ ܩܕ ܝܗܘܐ ܚܕ ܓܢܒܪܐ ܘܟܠܝܐ ܝܠܗ ܩܡ ܟܠܝܗܝ ܕܐܢܝ ܣܢܝܢ̈ܐ ܘܕܐܢܝ. ܠܝܬ ܪܘܪܒܐ ܓܘ ܩܨܬ، مبالغة ܠܝܬ. ܝܥܢܝ ܐܢ ܐܢܫ̈ܐ ܕܝܕܥܝ ܠܗ ܪܒܝ ܗܘܪܡܙ، ܐܒܘܢܐ، ܠܝܬ ܪܘܪܒܐ، ܠܝܬ exaggeration ܓܘ ܕܐܗܐ ܡܢܕܝ. ܫܪܪܐ ܝܗܘܐ. ܐܚܟܝ ܚܕ ܡܢܕܝ ܒܚܫܒܢ، ܐܢܝ ܡܢܘܟܘܢ ܕܝܕܥܝ ܗܘܘ ܠܗ، ܒܝܕܥܝ ܩܕ ܐܝܬ ܗܘܐ ܠܗ ܡܪܥܐ ܕܠܒܐ. ܡܢ ܘܪܝܕܐ ܕܠܒܗ ܐܚܟܝ ܚܕ ܦܠܚ ܗܘܐ. ܚܕ ܘܦܠܓܐ ܪܒܝ ܗܘܪܡܙܕ. ܩܐ ܗܕܟ ܝܘܢ ܒܐܡܪܐ ܠܒܗ ܡܚܝܠܐ، ܒܢܘܨܐ ܫܠܝܠܐ. ܝܥܢܝ ܗܘ ܒܕܗܝ ܟܝܢܝܘܬܐ ܐܝܢܐ ܚܕܪ ܗܘܐ ܠܗ ܕܘܢܝܐ ܝܗܘܐ ܬܘܪܓܡܐ ܘܩܐ ܐܢܫ̈ܐ ܘܗܡܙܘܡܐ ܘܩܒܘܠܐ ܟܟܚܐ ܘܟܠ ܡܢܕܝ. ܘܐܘܢ ܗܕܟ ܡܪܢܐ ܩܕ ܐܚܢܢ ܪܒܐ ܡܢܢ ܠܐ ܡܪܥܐ ܘܠܐ ܟܘ ܡܢܕܝ، ܗܐ. ܘܠܐ ܚܡܨܐ. ܗܘܐ ܢܝܚܐ ܘܐܠܗܐ ܡܢܚ ܠܗ، ܘܢܝܚܐ ܠܟܠܝܗܝ ܓܢܒܪ̈ܐ ܕܐܘܡܬܢ، ܘܒܣܝܡܐ ܪܒܐ ܠܐ ܩܢܝܐ ܚܪܘܦܐ، ܠܐ ܐܝܩܪܐ ܕܡܘܚܙܐ ܠܘܟܘܢ ܩܐ ܕܐܗܐ ܓܢܒܪܐ. ܒܣܝܡܐ. ܐܝܬ ܚܕ ܐܚܪܬܐ ܒܚܫܒܢ؟ ܗܐ. ܠܐ ܝܕܥܢ ܕܒܘܩܪܐ ܡܢܕܝ ܠܐ ܝܐ ܡܫܘܚ. ܒܚܫܒܢ ܒܘܩܪܐ ܥܒܕܚ ܠܗ ܩܐ ܚܪܬܐ، ܠܐ ܝܠܗ؟ ܪܒܐ ܨܦܝܝ. ܐܘܟܝ. ܪܒܐ ܨܦܝܝ. ܐܘܟܝ. ܐܝܐ ܡܫܘܚܬܐ ܕܚܘܟܡܐ، ܡܬܘܪܓܡܢ ܗܘܐ ܠܗ ܠܠܫܢܐ ܣܘܝܕܝܐ ܡܢ ܩܕܡ ܚܕܟܡܐ ܫܢ̈ܐ، ܘܒܚܫܒܢ ܟܠܘܟܘܢ ܐܝܬܠܘܟܘܢ ܚܕ ܐܣܚܬܐ ܡܢ ܕܐܗܐ ܬܘܪܓܡܐ. ܠܝܬ ܠܝ ܚܕ ܡܨܝ ܕܐܡܪܬ ܗܘܓܝܐ ܐܠܐ ܕܝܗ. ܐܝܬ ܠܝ ܬܘܪܓܡܐ. ܗܝܓܗ ܒܛܠܒܢ ܡܢ ܡܝܩܪܐ ܢܝܢܐ ܕܩܪܐ ܠܗ ܘܐܢ ܡܚܒ ܕܝܗܒܠ ܚܕ ܢܘܗܪܐ ܟܪܝܐ. ܒܫܒܩܢ ܐܢܝ ܗܘܝ ܠܗ ܒܘܩܪܐ ܒܚܫܒܢ. ܪܒܐ ܨܦܝܝ. تفضل. ܡܪܕܘܬܐ ܥܠ ܚܘܒܐ ܓܢܝܙܐ. ܝܒܫ ܠܝ ܕܡܥ̈ܐ ܕܩܢܝ، ܟܠܝ ܠܗ ܪܘܚܝ ܡܢ ܥܨܪܐ ܕܝܘܬܐ. ܗܕܣܐ ܝܘܢ ܘܗܘܢܝ ܠܐ ܝܠܗ ܡܪܕܘܝܐ ܣܘܪܛܐ ܥܠ ܚܘܪܘܬܐ. ܦܨܝܐ ܝܘܢ ܒܝܡܐ ܕܡܠܝ ܕܡܫܟܚܢ ܡܫܚܝ. ܡܢܣܘܝܐ ܝܘܢ ܕܡܐܘܢ ܡܠܐ ܕܫܠܡܝ ܠܩܦܝ. ܣܟܪܐ ܝܘܢ ܒܬܪ ܙܕܩܬܐ ܕܘܦܐ، ܘܒܪܚܢܐ ܚܠܝܐ ܙܩܪܢ ܠܒܘܫܐ ܠܬܪܥܝܬܝ، ܘܬܪܥܝܬܝ ܫܒܝܠܐ ܥܒܝܪܐ ܬܪܥܝܬܝ. ܥܪܒܐ، ܝܘܫܢܐ، ܘܚܠܡܝ ܒܫܡܝܐ ܒܕܡܘܬ ܥܢܢܐ. ܠܒܝ ܥܫܝܩܐ ܒܗܠܠܘܝܐ ܘܬܫܒܚܬܐ، ܒܐܝܬܠܗ ܘܨܡܠܗ ܬܚܫܦܬܐ. ܕܥܢܢܐ ܕܚܠܡܝ ܚܙܝܐ ܩܬܝ ܒܝܫܐ ܘܬܥܝܫܐ، ܘܡܢ ܣܒܪܐ ܦܪܝܫܐ ܘܦܫܪ ܠܒܐ، ܘܢܚܬܐ ܡܛܪܐ ܒܢܛܦܬܐ. ܒܢܛܦܬܐ، ܦܠܩܢ ܠܒܝ ܒܢܛܦܬܐ. ܙܡܝܪܗ ܥܢܢܐ ܕܚܠܡܝ ܙܡܝܪܬܐ ܕܣܒܪܐ، ܘܠܒܝ ܡܚܘܙܐ ܦܣܝܩܐ ܡܢ ܣܒܪܐ. ܐܘ ܡܚܘܙܐ، ܩܢܝܘܟ ܨܒܝܐ، ܗܐ ܫܦܝܠܐ ܝܠܗ ܠܫܢܐ، ܘܝܩܘܪܐ ܝܠܗ ܚܒܪܢܐ. ܗܘ ܕܒܝܠܘܟ ܘܒܝܠܐ ܠܐ ܛܥܢ ܠܝܘܩܪܗ، ܬܒܝܪܐ ܝܠܗ ܓܘܠܦܢܗ. ܠܝܬ ܠܗ ܡܨܥܝܐ ܕܚܘܒܐ ܩܦܝܣܐ، ܡܛܐ ܠܠܒܘܟ ܘܡܓܠܐ ܠܓܢܗ. ܒܟܐ ܠܗ ܚܠܡܝ ܘܢܨܠ ܠܗ ܥܢܢ̈ܐ، ܣܒܪܬܐ ܘܫܠܝܚܘܬܐ. ܡܗܠܟ ܠܗ ܩܢܝܘܟ، ܥܨܪܗ ܪܘܚܘܟ، ܛܪܕܝܘܟ ܢܨܪ ܥܠ ܚܘܪܘܬܐ. ܠܐܢܝ ܘܦܐ ܒܐܝܕܐ ܘܒܙܝܩܐ، ܒܥܦܦܐ ܕܠܫܢܐ ܚܪܫܐ، ܕܡܢܝܗܝ ܠܐ ܦܪܫܐ. ܦܪܥ ܠܗܝ ܣܘܟܐ ܕܪܘܚܝ ܡܫܘܚܬܐ ܠܘܪܩܐ. ܦܪܚ ܠܗ ܡܥܠ ܛܒܠܝܬܝ ܥܡ ܡܫܘܐ ܕܢܝܣܢ ܠܒܪ ܡܢ ܦܪܘܫܩܐ. ܪܦܐ ܕܛܝܪ̈ܐ ܗܘܐ ܠܗܝ ܙܡܪܐ، ܫܡܥܐ ܡܓܘܙܬܐ ܗܘܐ ܠܗܝ ܡܪܐ. ܠܐ ܟܠܐ ܩܝܡܬܐ ܓܠܝܦܬܐ ܡܢ ܓܠܝܕܐ، ܠܐ ܦܫܘܩܐ ܪܓܫܝܬܟ. ܗܒܠܝ ܚܐܪܘܬܐ، ܗܒܠܝ ܓܘܠܦܢ̈ܐ ܕܦܪܚܝ ܡܠܐ ܡܥܠ ܣܦܘ̈ܬܟ. ܡܘܪ ܐܢܐ ܒܩܒܠܢ ܙܡܝܢܘܬ ܠܒܘܟ. ܡܘܪ ܐܢܐ ܒܫܬܝܢ ܡܢ ܢܘܩܝܐ ܕܚܘܒܘܟ. ܡܘܕܝ ܕܝܗܒ ܠܫܢܓܐ ܠܒܟ، ܒܩܝ ܒܘܠܩܢܐ ܫܬܒܗܪ ܒܚܘܒܟ. ܠܐ، ܠܐ ܣܒܪܢ ܠܚܘܒܐ ܕܚܝܐ ܩܦܝܣܐ ܒܨܕܪܟ. ܠܫܬܩܟ ܠܐ ܫܠܡܢ. ܫܬܩܐ ܡܘܬܐ ܝܠܗ ܘܠܒܝ ܛܠܒܐ ܝܠܗ ܕܚܝܐ. ܘܐܠܗܐ ܠܐ ܩܒܠܢ، ܐܗܐ ܠܐ ܫܝܦܐ ܝܘܢ ܡܢ ܟܠܝܗܝ ܟܢܫ̈ܐ ܕܡܠܐ. ܡܘܪ ܐܢܐ ܒܬܘܓܢܐ ܠܒܘܟ ܒܚܘܒܝ. ܡܘܪ ܥܝܢ ܕܡܣܪܗܒܝ ܢܘܨܐ ܕܠܒܝ. ܙܥܘܩ ܐܝܟ ܪܡܐ، ܙܥܪܐ ܥܕܢܐ، ܩܘܡ ܠܥܠܐ، ܓܘܚ ܛܘܦܢܐ، ܩܡܘܕܝ ܝܠܗ ܚܘܒܐ ܐܢ ܠܐ ܗܘܐ ܫܝܕܢܐ؟ ܗܝܓܗ ܠܐܟܐ ܦܪܩܐ ܝܠܗ. ܐܢܐ ܫܝܕܢܐ ܝܘܢ، ܡܚܒܢ ܚܘܒܐ ܫܝܕܢܐ. ܒܚܫܒܢ ܡܢ ܚܕ ܐܢܐ ܩܪܢ ܚܙܚ. ܗܝ، ܒܣ ܠܐ ܝܕܥܢ، ܫܡܐ ܕܐܝܐ ܡܫܘܚܬܐ ܠܐ ܐܡܪܢ ܩܐܠܘܟܘܢ. ܘܐܢ ܒܬܪ ܫܡܐ ܕܡܫܘܚܬܐ ܕܠܐ ܝܕܥ ܠܘܟܘܢ ܚܪܬܐ ܒܕܪܫܚ ܠܗ. ܡܬܚܡ ܠܙܘܥܝ، ܡܟܪܝ ܠܦܨܥܬܝ، ܐܝܢܐ ܐܝܕܝ ܩܘܕܐ ܠܐ ܡܩܝܕܝ ܠܝ، ܘܚܐܪܘܬܝ ܠܝܬ ܠܗ ܬܚܘܡܐ. ܡܚܝ، ܛܪܘܦ ܘܡܬܫܢܩ ܠܝ، ܐܝܢܐ ܝܕܥܝ ܠܐ ܫܫܬ ܠܝ. ܛܘܪܐ ܝܘܢ ܡܫܪܫܐ ܘܒܠܒܐ ܕܙܒܢܐ ܡܫܘܪܫܬܐ ܩܘܡܬܝ. ܘܡܢ ܙܘܐ ܕܣܒ̈ܐ، ܘܡܢ ܬܪܝ ܢܗܪ̈ܘܬܐ ܒܪܝܟܐ ܕܐܒܗ̈ܬܐ، ܣܪܝܦܐ ܝܘܢ ܠܚܝܠܝ. ܥܒܝ ܒܝ ܗܘ ܬܥܠܐ ܒܟܘܟܒ̈ܐ، ܐܝܢܐ ܝܕܥܝ ܕܐܝܣܪܐ ܝܘܢ، ܘܡܢ ܐܝܣܪܐ ܠܐ ܥܨܪܝ ܡܡܠܠܐ، ܘܠܐ ܐܦ ܥܝܢ̈ܐ ܢܛܦܝ ܒܪܬܝܬܐ. ܐܝܢ، ܐܢܐ ܚܕ ܐܢܐ ܝܘܢ، ܘܠܝܬ ܠܝ ܕܐܡܐ. ܐܝܢܐ ܝܕܥܝ ܕܒܚܒܘܪ ܥܡܕ ܠܗ ܓܒܪܘܬܝ، ܘܒܚܝܙܐ ܕܡܪ̈ܙܢܐ ܕܪܘܙܐ ܕܥܝܢܝ ܟܚܝܠܗ. ܝܕܥܝ ܗܘ ܟܠܒܐ ܦܩܪܐ ܕܐܪܝܐ ܝܘܢ، ܐܪܝܐ ܚܒܘܪܝܐ، ܘܒܐܢܐ ܡܬܘ̈ܬܝ ܚܠܝܩܐ ܚܠܩܬܐ، ܚܠܘܨܐ ܚܠܝܨܐ، ܚܝܨܐ ܓܪܡ ܚܨܝ. ܫܡܥ ܠܝ ܗܘ ܕܒܟܐ ܘܨܡܐ ܢܬܝܬ̈ܐ، ܩܠܝ ܠܐ ܝܠܗ ܝܬܘܡܐ، ܘܠܐ ܥܒܠܗ ܡܝܚܛܐ ܠܡܪܙܐ ܕܐܘܪ̈ܚܬܐ. ܫܡܥ ܠܢܥܘܪܐ ܘܡܓܠܐ ܘܩܝܢܟ̈ܐ، ܫܡܥ ܠܢܘܨܪܬܐ ܕܙܡܪܐ ܕܚܩܠܬ̈ܐ، ܫܡܥ ܠܗ ܚܒܘܪ. ܐܦܢ ܢܦܝܠܐ، ܪܕܝܐ ܝܠܗ ܙܡܝܪܐ، ܟܠܝܗܝ ܒܚܕ ܩܠܐ ܡܚܕܕܐ ܙܡܪܐ، ܒܥܝܚ ܚܐܪܘܬܐ، ܣܦܩ ܚܒܝܫܘܬܐ، ܒܥܝܚ ܚܐܪܘܬܐ، ܣܦܩ ܚܒܝܫܘܬܐ. ܐܝܐ ܝܗܘܐ ܡܩܪܘܒܬܐ ܩܐ ܚܕ ܡܝܩܪܐ، ܐܝܓܗ ܠܐ ܝܕܥܢ ܒܝܕܥܝܐ ܝܬܘܢ ܝܢ ܠܐ. ܐܝ ܟܬܝܒܐ ܝܘܢ ܐܝܡܢ ܕܝܗܘܐ ܦܝܫܐ ܕܒܝܩܐ ܚܕ ܡܝܩܪܐ ܓܘ ܣܘܪܝܐ. ܘܐܝܟ ܫܘܚܪܐ، ܚܕܐ ܒܝܬ ܩܠܐ ܚܕܬܐ ܝܠܗ، ܦܠܚܐ ܝܘܚ ܠܚܕ ܓܘܫܡܐ ܠܫܢܝܐ، ܓܘܫܡܐ ܠܫܢܝܐ ܚܫܝܠܐ ܠܢ ܐܝܐ ܡܠܬܐ ܫܘܚܪܐ ܡܢ ܚܘܪ ܚܒܪܘܬܐ ܠܟܝܠܐ ܕܫܥܒܬ ܘܫܒܥܠ، ܫܚܘܪ، ܫܘܚܪܐ، ܝܥܢܝ solidarity، تضامن. ܡܫܚܘܪܐ، تضامنا، ܥܡ ܕܐܗܐ ܡܝܩܪܐ ܟܬܝܒܐ ܗܘܐ ܠܝ. ܐܝܓܗ ܠܐ ܝܕܥܢ ܒܥܝܬܘܢ ܝܕܥܝܬܘܢ ܡܢܝ ܝܠܗ، ܐܚܬܘܢ ܚܙܚ ܡܘܪ. ܒܣ ܠܐ ܐܡܪ ܗܘܐ ܠܘܟ ܫܡܐ ܕܡܫܘܚܬܐ ܝܢ ܠܐ؟ ܠܐ، ܠܐ. ܐܝܢܐ ܓܘܗ ܚܕܟܡܐ ܦܝܫܠܗ ܕܟܝܪܐ ܚܕܟܡܐ ܡܢܕܝܢ̈ܐ ܕܪܡܙܝ ܠܫܡܐ ܕܡܫܘܚܬܐ. ܪܒܝ ܐܕܘܪ، ܐܝܬ ܚܕܟܡܐ ܐܠܘܟ ܐܬܝܐ ܝܠܗ ܒܪܡܙܢ ܩܕ ܐܝܬ ܚܕ ܪܝܚܐ ܒܝܘܟ ܒܕܐܝܐ. ܠܝܟܐ، ܠܐ ܡܚܒܢ ܟܬܒܢ ܒܘܬ ܐܢܫ̈ܐ ܚܝ̈ܐ. ܩܐ ܗܕܟ ܓܘ ܟܬܒܐ، ܫܡܐ ܕܡܫܘܚܬܐ ܝܠܗ ܐܪܝܘ ܚܒܘܪܝܐ. ܐܪܝܘ ܚܒܘܪܝܐ ܝܠܗ ܫܡܐ، ܝܗܘܐ ܫܡܐ ܪܙܢܝܐ ܕܐܘܣܡܐ ܒܪܘܢܐ ܕܪܒܝ ܐܕܘܪ، ܐܘܣܡܐ ܐܕܘܪ ܡܘܣܐ، ܩܕ ܝܠܗ ܚܕ ܥܠܝܡܐ ܟܫܝܪܐ ܘܦܠܚܐ ܝܠܗ ܩܫܝܐܝܬ ܡܛܠ ܙܒܘܬܢ، ܘܝܐܡܪܝ ܫܝܪܬܐ، ܚܘܫ ܐܡܪܚ ܩܪܘܢ، ܝܥܘܪܐ، ܘܐܚܪܬܐ ܐܚܬܘܢ ܝܕܥܝܬܘܢ ܠܗ. ܒܣ ܚܕ ܡܢܕܝ ܡܢܫܐ ܠܘܟ ܩܕ ܓܘ ܐܬܪܐ ܕܣܘܪܝܐ، ܩܕ ܗܐ، ܓܘ ܣܘܪܝܐ، ܦܠܚ ܗܘܐ ܪܙܐܝܬ ܬܚܘܬ ܕܐܗܐ ܫܡܐ، ܗܐ. ܘܦܝܫܠܗ ܕܒܝܩܐ، ܐܝܓܗ ܐܢܐ ܒܫܘܚܪܐ ܥܡܗ ܟܬܒܐ ܠܝ ܐܝܐ ܡܫܘܚܬܐ ܘܒܪܡܙܐ ܝܘܢ، ܐܝܬܠܗ ܪܝܚܐ ܒܪܒܝ ܐܕܘܪ، ܟܕ ܒܪܡܙܐ ܝܘܢ ܠܚܕ ܡܢ ܙܡܪ̈ܝܬܐ ܪܒܐ ܪܒܐ ܫܦܝܪ̈ܐ ܕܪܒܝ ܐܕܘܪ، ܒܚܝܙܐ ܕܡܪܙܢܐ ܕܚܒܘܪ، ܕܪܘܙܐ ܕܥܝܢܝ ܟܚܝܠܐ، ܘܛܘܒܐ ܕܗܘܝ ܗܘܐ ܠܐܟܐ، ܐܝܢܐ ܒܝܕܥܝܐ ܝܘܢ ܩܕ ܒܥܐ ܗܘܝ ܗܘܐ ܠܐܟܐ، ܐܝܢܐ ܒܠܝܓܐ ܝܠܗ ܦܠܚܐ ܡܛܠ ܙܒܘܬܢ ܓܘ ܓܢܝܒܐ ܝܗܘܐ ܐܕܝܘܡ، ܛܝܣܬܐ ܠܐ ܝܠܗ ܡܛܝܬܐ ܒܥܕܢܗ. ܐܘܬܐ ܘܚܙܝ ܠܒܝܬ ܢܗܪܝܢ. ܘܐܬܪܗ ܟܠܗ ܟܠܐ ܒܩܘܪܡܝܛܐ ܕܦܘܬܐ. ܟܠܐ ܢܝܢܘܐ ܘܟܠܐ ܙܠܝܢ. ܗܪܟܐ ܝܘ ܐܘܪܡܝ، ܬܡܐ ܝܘ ܗܟܪܝ. ܐܝܢ، ܗܢܘ ܝܘ ܠܒ ܛܘܪ ܥܒܕܝܢ. ܐܬܪܗ ܒܪܢܘܫܗ ܗܘܢ ܚܐ. ܚܘܪ ܦܘܬܐ ܘܚܘܪ ܒܥܦܪܐ. ܚܘܪ ܒܘܥܦܪܝܕܐ. ܐܝܢܐ ܝܘ ܥܦܪܗ ܘܐܝܢܐ ܝܘ ܒܪܢܘܫܗ، ܒܫܪܘܪܗ ܠܟ ܡܦܪܘܫܝ. ܬܚܘܠܗ ܡܥܦܪܢ ܠܗ، ܘܥܦܪܝܕܐ ܡܒܪܢܫ ܠܗ. ܐܬܪܗ ܗܘܢ ܒܝܬ ܢܗܪܝܢ. ܐܘ ܚܕ ܡܢܕܝ ܚܕܟܡܐ ܟܪܝܐ ܗܘܐ. ܝܥܢܝ ܓܘ ܦܬܘܟ ܚܙܐ ܠܝ ܒܝܬ ܢܗܪܝܢ، ܗܟܪܝ، ܐܘܪܡܝ، ܟܠܗ ܘܐܝܐ ܩܐ ܐܝܩܪܘܟ، ܡܬܘܕܝ. ܗܘܝܬܘܢ ܒܣܝܡܐ ܪܒܐ. ܐܘܟܝ، ܐܕܝܐ ܒܛܠܒܢ ܡܢ ܪܒܝ ܐܕܘܪ ܡܘܣܐ ܕܦܩܕ ܠܐܟܐ. ܒܫܡܐ ܡܪܒ ܙܗܡܘܬܐ. ܬܒ ܠܝ ܪܒܐ ܪܒܐ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ. ܬܒ ܠܝ ܪܒܝ ܐܕܘܪ. ܒܣܝܡܐ ܪܒܐ ܪܒܝ ܐܕܘܪ. ܒܣܝܡܐ ܪܒܐ، ܒܣܝܡܐ. ܕܫܢܐ ܝܗܘܐ ܡܢ ܕܐܚܢܢ ܕܐܟܝ ܦܝܫܐ ܠܐܟܐ. ܘܟܕ ܝܕܥܚ ܐܚܢܢ ܐܕܝܘܡ ܝܬܝܒܐ ܝܘܚ ܠܐܟܐ ܓܘ ܒܝܬ ܨܘܒܐ ܝܢ ܡܟܢܫܢܝܬܐ ܕܠܝܢܝܘܣ، ܘܗܘܝܐ ܒܣܝܡܬܐ ܪܒܐ ܡܟܢܫܢܝܬܐ ܕܡܘܩܪܒ ܠܗ ܩܬܢ ܕܘܟܬܐ ܡܓܢ ܕܠܐ ܦܘܪܥܢܐ، ܒܟܠ ܚܕܘܬܐ، ܘܡܨܚ ܐܦ ܡܪܢ ܥܠܠ ܡܦܠܚܚ ܠܗ ܐܦ ܒܝܬ ܨܪܘܐ ܩܕ ܬܡܡܚ ܚܘܪܙܢ. ܘܐܝܬܠܘܟ ܚܕܟܡܐ ܕܫܢ̈ܐ ܡܢ ܡܟܢܫܢܝܬܐ. ܐܕܝܐ ܒܬ ܡܩܪܘܢܐ ܠܘܟ. ܕܐ ܡܢܗ ܝܠܗ ܗܠܒܬ ܐܝܐ. ܡܠܒܫܬ ܠܗ، ܗܘ ܡܠܒܫܐ ܩܐ. ܩܡ ܕܠܠ ܠܝ ܐܢܐ. ܗܝ ܡܢ ܓܠܕܐ ܡܢ ܕܘܝ ܡܢܕܝ ܟܒܝܪܐ ܒܚܠܐ ܠܝ ܡܠܒܫܝ ܩܐ ܡܢܕܝ. ܒܣ ܝܡܝ ܡܠܒܫܐ. ܗܕܝܐ ܙܝܐ ܝܪܘ ܒܟܪܒ. ܐܝܐ ܡܒܝܫ ܒܘ ܕܒܫܐ. ܐܗܐ. ܐܗܐ، ܗܕܝܐ ܦܝܫܠܝ colorful. Rainbow ܝܕܥܝܬܘܢ ܡܘܕܝ ܝܠܗ ܡܥܢܝܐ ܘܠܐ؟ ܐܝܐ. ܐܕܝܐ ܒܬ ܐܡܪܝ ܕܐܝܟܐ ܐܙܠܢ، ܐܝܟܐ ܐܬܢ. ܚܘܒܘܟ. ܐܝܐ. ܦܝܫܠܢ ܟܠܗ ܙܪܕܐ. ܘܒܬܘܠ ܗܕܟܐ. ܒܣܝܡܐ ܪܒܐ. Catwalk ܗܕܟܐ ܓܘܓ ܗܕܟܐ عرض ܙܝܐ ܡܢ ܒܥܝܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ. ܚܕ ܡܢܕܝ ܡܩܕܡ ܢܫܝܢ، ܡܚܕ ܒܬ ܚܪܘܐ ܠܝ ܩܕ ܪܒܝ ܢܝܢܒ، ܠܐ ܚܕ ܡܢ ܚܒܪܐ ܕܪܒܝ، ܪܚܡܝ ܢܝܢܒ. ܐܝܬܠܗ ܟܘܢܫ ܡܘܫܚܬܐ ܚܕܬܐ. ܘܗܘ ܕܡܚܒ، ܐܢܐ ܠܐܟܐ، ܛܝܡܐ ܕܟܬܒܐ ܝܠܗ 150 ܟܪܘܢܐ، ܘܓܘ ܕܗܘ ܛܝܡܐ included ܓܪܫܬܐ ܕܪܢܐ، ܪܡܐ ܐܝܕܐ ܠܐ؟ ܝܥܢܝ ܒܫܩܠ ܙܘܕܢܐ ܠܐ؟ ܐܚܢܢ رأس ماليني ܚܕܟܐ. ܐܠܗ ܚܙܝ ܟܡܐ ܫܦܝܪܐ، ܐܢܐ ܠܐ ܚܙܝ، ܐܢܐ ܚܙܝ ܠܝ ܓܢܝ.